ຫຼ້າເອີຍ ໄອ້ຜີຫຼອກເນ່ຍ ເທີບໍ່ຕ້ອງໄປຢ້ານດອກ. ຜີເນ່ຍມັນຕາຍແລ້ວ ປຽບສະເໝືອນປາ ປຽບສະເໝືອນກົບທີ່ຕາຍແລ້ວ ບໍ່ສາມາດດີ້ນໄດ້ ບໍ່ສາມາດກະໂດດໄດ້. ຄົນຕາຍແລ້ວເໝືອນກັນ ບໍ່ສາມາດທີ່ຈະມາຫຼອກເທີໄດ້ດອກ. ເທີບໍ່ຕ້ອງຢ້ານດອກຜີຫຼອກ. ເທີຕ້ອງກົວ ເທີຕ້ອງຢ້ານຄົນນະມາຫຼອກເທີ. ເທີຮູ້ບໍ່ ຄົນເນ່ຍ ມັນບໍ່ຊື່ບໍ່ສັດ ບາງຄົນນັ້ນ ດຽວເຂົາກໍຈະມາຫຼອກຮັກເທີ, ເຂົາກໍຈະມາຫຼອກຢືມເງິນເທີ, ເຂົາຈະມາຕີສະໜິດຕີສະໜົມເທີ. ອີກຈັກໜ້ອຍເຂົາກໍຊິເວົ້າຄວາມເດືອດຮ້ອນຕ່າງໆນານາໃຫ້ເທີຟັງ ໂນ່ນນີ້ນັ້ນ, ພໍ່ປ່ວຍແດ່ ແມ່ໄຂ້ແດ່ ຮ່າງກາຍເປັນອັນນັ້ນອັນນີ້ ຄ່າຫໍບໍ່ທັນຈ່າຍ ຄ່ານ້ຳ ຄ່າໂທລະສັບ ຄ່າເທີມລູກ ຄ່າໂນ່ນນີ້ນັ້ນ ບໍ່ທັນມີ. ເຂົາກໍຈະມາຫຼອກເອົາເງິນເທີ. ຄົນນີ້ລະມັນຫຼອກ, ຜີມັນບໍ່ຫຼອກ. ຄົນນີ້ລະມັນຫຼອກ, ຄົນມັນຕົ້ມ, ຄົນມັນຕຸນ, ຄົນມັນບໍ່ຊື່ສັດ, ຄົນມັນປີ້ງປ້ອນກະລ່ອນຕໍແຫຼ. ຜີມັນບໍ່ໜ້າກົວໜ້າຢ້ານດອກ, ແຕ່ສິ່ງທີ່ມັນໜ້າກົວໜ້າຢ້ານຄືມະນຸດ ຄືຄົນ. ຄົນທີ່ບໍ່ຊື່ສັດ. ເພາະສະນັ້ນບໍ່ຕ້ອງໄປຢ້ານຜີ, ຢ້ານຄົນ. ຄົນນີ້ມັນຫຼອກສາລະພັດສາລະເພ, ຫຼອກໃຫ້ເຮົາໝົດເງິນໝົດທອງ, ຫຼອກໃຫ້ເຮົາເສຍຄວາມຮູ້ສຶກ, ຫຼອກເຮົາຕ່າງໆນານາ, ຕົວະເຮົາຕ່າງໆນານາ. ເຫັນບໍ່ໃນໂທລະທັດນັ້ນ? ຫຼອກເຖົ້າພໍ່ໃຫຍ່ໜຶ່ງຄໍເຊັນເຕີນັ້ນ, ເຈົ້າວ່າພັດສະດຸອີ່ຫຍັງສົ່ງມາແຕ່ໃສ, ຜິດກົດໝອກ ຜິດກົດໝາຍ, ຕ້ອງມາເສຍຄ່າປັບໂນ່ນນີ້ນັ້ນ, ຫຼອກເງິນພໍ່ໃຫຍ່ນັ້ນໄປບໍ່ແມ່ນນ້ອຍໆບາດ. ນີ້ລະ ມະນຸດນີ້ລະ ມັນໃຈສົກກະປົກ ບາງຄົນ. ອັນນີ້ເວົ້າເຖິງຄົນທີ່ໃຈສົກກະປົກ. ໃຈສົກກະປົກທີ່ສຸດກໍຄືມະນຸດນີ້ລະ. ໃຈເລວທີ່ສຸດກໍຄືມະນຸດນີ້ລະ. ບາງຄົນເດ້, ບໍ່ແມ່ນທຸກຄົນ. ຜີນີ້ມັນລຸກຂຶ້ນມາຕົວະເຮົາບໍ່ໄດ້, ມັນລຸກຂຶ້ນມາຫຼອກເຮົາບໍ່ໄດ້. ມີແຕ່ເຮົາຄິດໄປເອງ. ຄິດໄປວ່າເປີດປະຕູອອກໄປ ຜີຊິມາໂຜ່ໜ້າ, ຕັກນ້ຳລົງໄປ ຜີຊິຢູ່ໃນອ່າງ, ນອນຫົ່ມຜ້າຢູ່ ຜີກໍຈະມາຫຼອກເຮົາ. ນັ້ນຄືຈິດເຮົາຄິດໄປເອງ, ໃຈເຮົາຄິດໄປເອງ. ຜີນະມັນຫຼອກຄົນບໍ່ໄດ້. ຜີປຽບສະເໝືອນຄົນຕາຍແລ້ວ, ປຽບສະເໝືອນກິ່ງໄມ້ແຫ້ງ. ກິ່ງໄມ້ແຫ້ງນອນໄວ້ ฉัນນັ້ນฉัນໃດ, ໂດນນານໄປມັນກະຜຸກະພັງກະເປື່ອຍໄປ. ຄົນຄືກັນ, ຄົນຕາຍແລ້ວຖິ້ມໃສ່ດິນໃສ່ໜ້າ, ອີກຈັກໜ່ອຍມັນກະເປື່ອຍ, ມັນກະເນົ່າ, ມັນກະເໝັນໄປ, ມັນບໍ່ມາຫຼອກຄົນໄດ້. ແຕ່ມະນຸດ ແຕ່ຄົນເປັນເນ່ຍ ມັນຫຼອກກັນໄດ້. ຫຼ້າເອີຍ, ເພາະສະນັ້ນຢ້ານເນ່ຍ ໃຫ້ຢ້ານມະນຸດນຳກັນນີ້ລະ. ມະນຸດເຮົານີ້ລະ. ຄັນເຮົາຄົບຜູ້ດີມັນກະດີໄປເດ້, ເຂົາກະດີນຳເຮົາ, ເຂົາກະເປັນເພື່ອນເປັນມິດ ເປັນເພື່ອນບ້ານທີ່ດີ, ເປັນບຸກຄົນໜຶ່ງທີ່ໃຊ້ຊີວິດດ້ວຍກັນຢ່າງມີຄວາມສຸກ, ໄປດ້ວຍກັນດ້ວຍດີ. ແຕ່ຖ້າຖືກຄົນຕໍ່ຫຼອກ, ຄົນຕົ້ມ, ຄົນຕົວະນີ້ລະ, ມັນຕົ້ມເຮົາຈົນເປື່ອຍນະ. ຕົ້ມເຮົາໃຫ້ເປັນໜີ້ເປັນສິນ, ເຮັດໃຫ້ເຮົາໝົດເງິນໝົດຄຳນັ້ນນະ. ນີ້ລະ ມັນຊິເຮັດໃຫ້ຄອບຄົວ ຫຼື ຊີວິດເຮົານີ້ບັ່ນທອນ. ຊີວິດເທີບໍ່ມີຄວາມສຸກຍ້ອນຫຍັງ? ຍ້ອນຖືກຄົນຕົ້ມ, ຍ້ອນຖືກຄົນຕົວະ. ເພາະສະນັ້ນຜີເນ່ຍບໍ່ຕ້ອງໄປຢ້ານ. ຢ້ານຄົນຫຼາຍກວ່າ. ຄົນນີ້ລະ ມັນຊິມາຕົ້ມ ມາຕົວະ ມາຫຼອກເຮົາ. ເພາະສະນັ້ນຈົ່ງມີສະຕິກັບຊີວິດຂອງຕົນ ແລະ ດຳເນີນຊີວິດຕົນເອງຢ່າງມີຄວາມສຸກຕະຫຼອດໄປ. ຂໍຈະເລີນພອນ.